बाली सुग्रीव युद्ध कला बेले वृक्ष अंतराल रहिले रघुनाथ बातासन बा मृग को व्याध जगिला भली रघुनाथ जगिथिले। किष्किंधावासी भाविले सुग्रीवर वित्तदोष अधिक है कि खग बा इंद्रिय व्यापी होई बह बा बात होइथिबो। अन्य अर्थरे केही कहे खग बा गरुड़ बहन करुथिबा पीतवास तार सहाय न होइथिले एपरि होंता नहीं। बेकरे माला पकेइछि एहाकु किछि अघटन घटिबो। किए कहिला ए भाग्य उदय संधान करू करू हंस बा जीवन दान हेबो बा एहार प्राण चलीजिबो। अन्य अर्थरे केही कहे हंस बा ब्रह्मस्वरूपी रामंकु दोषदान उद्यत होइथिबारु भाग्योदय हेबो। एक प्रकार शब्द प्रयोगरु दुई अर्थरे सपक्ष और विपक्ष आलोचना चलिला किष्किंधारे। विकर्तन सुत बा सूर्यपुत्र सुग्रीव बाली आसरे बोली डाक देला। कहिला तू महिष बा राजा बुलाऊ वास्तव में तालवेश परिवर्ते मूर्धन्यास लागिबा उचित। तू महिष अर्थात महिषी तू महिषी हवा तू भूमि शयन करी माटी रोटिबु। मेघ गर्जन रे अष्टपदधारी अद्भुत जीव सरभ उन्मत्त हेबा भली बाली कहिला बड़ई करी मया करी किए गर्जुछि। पत्नी 100 प्रकार निषेध कले मध्य बाली मानिला नहीं। तारा कहिला तुमे बालिश बा बालक नुह बाली विराट बा छोट कौड़ी खेल रे सब बेले कौन जय हुए विवाद पाई से सहाय भावे काहाकु निश्चय पाइछि। से बासर करे अर्थात दिन रे 2 थर धाइछि परीक्षा करी निश्चय किछि बिड़ी थिबो बा ठौरी थिबो। आज एते बड़ शब्द काहे कि सुबिला व्योम बा आकाश रे दुंदुभिर अस्त्र उड़ाइला सप्तशाला को बिंधिला चंद्र भली मो बदनर कर्ण 2 बृहस्पति शुक्र तारा भली ताटंक अलंकार रे शोभा पाउछि से तारा को अस्त कराउ नहीं। हे कांत बास बा बसन प्रसारण करी मो माकुछि। बल्लभीर वचन को घेनिला नहीं बाली वायु बेगरे दुर्ग द्वारे मिलिला बा पहुंचिला। बराहबर बा बड़ बारहा सहित दुईपी बा बाघ भेटाभेटी हेला परी बड़ विवाद करी रड़ी गले। सते जेपरी सौरी बा शनि और कुज बा मंगल ग्रह विवादी होइछंती। विश्वंभरा बा पृथ्वी भारा बसे ओजन हेतु कंपुछि। 2 साप की लड़ी जाउछंती तनु बा तांको देह लागी पाषाण और वृक्ष छिड़ी जाउछि। सुआ को बाज माड़ी बसिबा परी सुग्रीव उपरे बाली किसिला। एतिकी बेले दूषण राक्षसर हंता राम बाण प्रहार कले। बालीर बुकु बा छाती फुटी मुन बाहरी आसिला। विबुधाद्री अर्थात विबुध बा देवता मानक अद्री बा पर्वत अर्थात देवता रहुथिबा मेरु पर्वत ऐरावत दांतरे फुटिला भली हेला। बिना कारण रे अंगनाश हेला कही पुत्र अंगद तत्क्षणात ढली पड़िला। विघ्नराज गणेश जमकु मूषा कला भली विरोचन नंदन बा सूर्यपुत्र सुग्रीव बाहु टिकी ठिया हेला। राम लक्ष्मण वृक्ष अंतरालु बाहरिले व्याघ्र को सरबिंधी दूर रे पकई देले। लोक बेढ़ी देखिबा भली बाली को बेढ़िले लोक माने। श्री राम को देखि बानर राज भाबिला दर्पक सत्य बा देह धरी दंडायमान विचारिला सुंदर होई मध्य कि बलवान सते। पृथ्वी देवी मर्कत शिरोमणि शोभा एते दिने व्यक्त होई दिसिला। संभव बोली
গীত বহি গরবসর ভক্রমত অড়াইরে কেম আগে গর্জই বিদারণে ন জানি মৃত্যু নেই বাড়ি শত তথা কপে গমিত বাড়ি শত প্রকারে নিবেদিত বাড়ি শত নুহ বিন সুচিত বাড়ি বরাত জুটে সদা জিত आज कहीं रमे गंधु भी आसी उड़ाइला बिंधिया बसक साल थोइला बदन चंद्र परी ताटंका बृहस्पति शुक्र परी झटका विधु ठाऊ से तारा न हुअत पास प्रसारी मागु अछि कांत বচন কিনিলা বায়ু বেগে দুঃখ দ্বারে মিলিলা করা হবর দিব্যি ভেটা ভেটি করা হব রচিণ যথারটি বিবাদিকি সৌরি কুজ দুই বিশ্বম্ভরা ভারা বসে কম্পই ডাল যুগ্ম কি খেলি গড়া গড়ি বৃক্ষ পাষাণ তনু লাগি ছিড়ি বাড়ি সুগ্রীব উপরে দিছিলা বাজ সুখ পুকি মারি বসিলা বাণ প্রহারে দেখি দূষণারি বুকু ফুটি পৃষ্ঠে মুন বাহারি ধাত্রীরে যে শনে কহুড়ি বারণেন্দ্র দশন ভেদি রহি বলি অঙ্গ তৎক্ষণে ঢলিলা বিনা কারণে অঙ্গ দত্ত হেলা বিঘ্নরাজ মুশিক করি যম বন্ধনরে পাশরে যথাক্ষম বাহু দেখি হস্তরে পেলি দেই বিরোচন নন্দন উভা হই বাহারিলে লক্ষ্মণ রাম খেনি প্রখ্যান্তরু দেশ সঙ্গ সেনানী ব্যাঘ্র বিন্ধি পকাই কিছু দূরে বেদি দেখন্তি যাই যথানরে বানরে সপাশে থিলে দেখিলা বপুবন্ত দর্প করে জখিলা বিচারিলা
रामଙ୍କୁ ପଚାରିଲା ତୁମେ କିଏ? ଶ୍ରୀରାମ କହିଲେ ରାଜା ରଘୁଙ୍କ ବଂଶରେ ଆମର ଜନ୍ମ। ଦୁଷ୍ଟଙ୍କ ହେତୁ ବସୁମତୀ ଭାରାକ୍ରାନ୍ତ ହେଲେ। ଏହି କଥା ଆମ ମନରେ ଗୁରୁ ଭାବରେ ପ୍ରବେଶ କରିବାରୁ ବନରେ ବୁଲି ବିରାଧ କବନ୍ଧ ଓ ବଳ ସହ ଖରକୁ ବଦ୍ଧ କଲୁ। ମାରିଚ ବାତାୟୁ ବା ମୃଗ ହୋଇ ଆସନ୍ତେ ତାଙ୍କୁ ଗୋଡ଼ାଇ ନାରାଜ ବିନ୍ଧିଲୁ। ପ୍ରାଣ ବିସର୍ଜନ ବେଳେ ତ୍ରାହି ଲକ୍ଷ୍ମଣ ବଚନରେ ପ୍ରକାଶ କଲା। ମୋ ଭ୍ରାତା ତତ୍କ୍ଷଣାତ୍ ସେଠିକି ଗଲା। ବାମା ବା ପତ୍ନୀ ଅତି ସ୍ନେହରେ ମୋ ସହିତ ଆସିଥିଲା। ତାଙ୍କୁ ଏକା ଦେଖି ବୈଶ୍ରବଣ ବା ବିଶ୍ରବାନନ୍ଦନ ରାବଣ ହରଣ କରିନେଲା। ଆମ ପତ୍ନୀ ଖୋଜିବା ବେଳେ ଦେଖିଲୁ ଋଷ୍ୟମୁଖ ପର୍ବତରେ ଦୀନବନ୍ଧୁ ସୂର୍ଯ୍ୟକୁମାର ସୁଗ୍ରୀବ ବଡ଼ ଦୀନ ହୋଇଯାଇଛନ୍ତି। କରୁଣା ବହି ମିତ୍ର ହେଲୁ ଓ ମିତ୍ରର ବୈରୀ ବୋଲି ମାରିଲୁ। ବାଳି ବୋଇଲା ତୁ ଦଶରଥ ନନ୍ଦନ ଦାଶରଥି କି? ବୃଦ୍ଧ ବାନରକୁ ଏଇଥିପାଇଁ ନାଶ କଲୁ? ତୋର ପିତା ସ୍ତ୍ରୀ ପରି ହୋଇ ପରଶୁରାମ ଡରରେ ଲୁଚିଥିଲା। ତୁ ମଧ୍ୟ ଲୁଚି ରହି ମାରିଲୁ। ଶନି ଭଳି ଛୋଟା ଗ୍ରହକୁ ଯାହାର ବାପ ଜିଣି ବଡ଼ କୀର୍ତ୍ତି କଲା ବୋଲି କହି ହେଉଥିଲା ସେ କ୍ଷତ୍ରିୟ ବିମର୍ଦନ ଭୃଗୁବର ପରଶୁରାମର ସମ୍ମୁଖୀନ ହୋଇପାରିନଥିଲା। ସମ୍ମୁଖ ସମରକୁ ଯାହାର ଭୟ ତୁ ସେ ଦଶରଥ ସୁତ। ବିଂଶବାହୁ ରାବଣ ତୋ ଦାରା ବା ପତ୍ନୀର ବୈରୀ। ତୁ ତା ସଙ୍ଗେ ବାଦ ନ କରି ବୃଷଦଂଶ ବା ବିରାଡ଼ି ଭଳି ଲୁଚି ଏଭଳି ବାଣ ବିନ୍ଧିଲୁ ଯେ ତାହା ମୋ ଦେହରେ ଫୁଟି ନ ପାରି ଲାଖି ରହିଲା। ଆପଣାର ବଡ଼ାଇ ରଖିବା ପାଇଁ ରାମଚନ୍ଦ୍ର କହିଲେ ତୁ ସାମାନ୍ୟ ବାନର ନୁହୁ, ତୁଠାରେ କୋଟି ସିଂହର ବଳ। ତୁ ପୁଣି ରାଜା ହୋଇଛୁ। ସିନ୍ଧୁର ଜଳରେ ତୁ ନୀତି ତର୍ପଣ କରିଛୁ, କିନ୍ତୁ ଅନୁଜ ଭ୍ରାତାର ବାମା ତୋର ଭ୍ରାତୃବଧୂକୁ ହରଣ କଲୁ। ଏଥି ନିମିତ୍ତ ତୋର ଯେଉଁ ବୃଜିନ ବା ପାପ ହେଲା ତୋତେ ବାଣ ପ୍ରହାଣ କରିବାରୁ ସେ ପାପର ଛେଦନ ହୋଇଛି। ବାଲ୍ମୀକି ରାମାୟଣରେ ଶ୍ରୀରାମ କହିଛନ୍ତି ରାଜଦଣ୍ଡରେ ଦଣ୍ଡିତ ହେଲେ ଦୋଷୀ ପାପମୁକ୍ତ ହୁଏ। ସେଥିରୁ ଆଉ ପାଦେ ଆଗେଇ ଆସି ଭଞ୍ଜ ପୁନର୍ବାର ବାଳି କ୍ଷେତ୍ରରେ ମଧ୍ୟ ଶ୍ରୀରାମଙ୍କ ପତିତ ପାବନତ୍ଵ ଦର୍ଶେଇଛନ୍ତି। ଶ୍ରୀରାମ କହିଲେ ତୋତେ ବଧ କରି ସୁଗ୍ରୀବକୁ ଋଣୀ କଲୁ। ସେ ରାବଣର ପୁତ୍ର ନାତି ମାରି ସୀତା ଆଣିଦେବେ ବୋଲି କହିଛନ୍ତି। ବାଳି କହିଲା ମୋ ବିନା ବ୍ରହ୍ମାଣ୍ଡରେ କିଏ ତାକୁ ଅକ୍ଲେଶରେ ଧରି ଆଣିପାରିବ? ତେଜସ୍ୱୀ ବିଭାକର ବା ସୂର୍ଯ୍ୟକୁ କେବଳ ବିଧୁନ୍ତୁ ଦେବା ରାହୁ ଗ୍ରାସିପାରେ। ଶ୍ରୀରାମ କହିଲେ ତେବେ ବିଶଲ୍ୟ କରିଦେବା ବା ସର କାଢ଼ି ଔଷଧ ପ୍ରୟୋଗ କରିବା। ବାଳି ଏଠାରେ ବିଷ୍ଣୁ ଭକ୍ତ ରୂପରେ କହୁଛି ତୁ ନିଜେ ବୈକୁଣ୍ଠ, ତୋ ହାତରେ ସରାଘାତ ହୋଇ ବୈକୁଣ୍ଠକୁ ମୋତେ ବାଟ ଦିଶୁଛି। ବର୍ଷ୍ମବନ୍ତ ବା ଶରୀରଧାରୀ ହେଲେ ମୃତ୍ୟୁ ଅବଶ୍ୟ ହେବ। ଏଭଳି ମୃତ୍ୟୁ କେବେ ଛାଡ଼ିବି ନାହିଁ ବୋଲି କହି ଭକ୍ତିର ପରାକାଷ୍ଠା ଦେଖାଇଲା ବାଳି। ସେଠାରେ ପହଞ୍ଚି ଅଙ୍ଗଦ କହିଲା ବିଷ୍ଣୁ ମଧୁକୈଟବ ବଧ କଲେ, ବରାହ ଓ ନୃସିଂହ ରୂପରେ ହିରଣ୍ୟ ହିରଣ୍ୟାକ୍ଷ ମାରିଲେ, ବଳିକୁ ବାମନ ରୂପେ ପାତାଳ ଚାପିଲେ। ବଳିକୁ ଟଳାଇବା ସବୁଠୁ ବଳି ପଡ଼ିଲା। ସେତେବେଳେ ରାମଙ୍କୁ ଦେଖାଇ ବାଳି କହିଲା ଏ ବିଷ୍ଣୁ ବାସ୍ତସ୍ପତି ବା ଇନ୍ଦ୍ର ଦେଇଥିବା ରତ୍ନମାଳା ସୁଗ୍ରୀବ ଗଳାରେ ଲମ୍ବାଇ ପୁତ୍ର ଅଙ୍ଗଦକୁ ସମର୍ପି ଦେଲା। ବାହୁଜେଶ ବା କ୍ଷତ୍ରିୟ ବର ରାମ ବାହୁଳେୟ ବା କାର୍ତ୍ତିକେୟ ଭଳି ତ୍ରୌଞ୍ଚ ପର୍ବତରୁ ସତେକି ସର ଗ୍ରହଣ କଲେ। ବାଳି ନିର୍ଜୀବ ହେଇଗଲା। ବସୁମତୀରେ ଭାରା ହେଲେ ଦୁଷ୍ଟେ, ବସୁମତୀରେ ଏହି କଥା ପୁଷ୍ଟେ। বুলি ଅନରେ ବିରାଧ କବନ୍ଧ, ବଳ ସହିତେ ଖର କଲୁ ଅର୍ଦ୍ଧ। ମାରିଛ ସିନ୍ଧୁ ତାହାକୁ ଗୋଡ଼ାଇ ନାରାଜ। ବିସର୍ଜୁ ସେ ପ୍ରାଣ ଲାଗି ଲକ୍ଷଣ, ବଚ କଲା ଭ୍ରାତ ଗଲା ତତ୍କ୍ଷଣ। ବାମା ସେନେ ସଙ୍ଗେ ଆସିଥିଲା, ବୈଶ୍ରବଣ ଏକା ଦେଖି ହରିଲା। ବନି ତାକୁ ଖୋଜୁ ଋଷମୁଖର, ବଡ଼ ଦିନ ଦିନ ବନ୍ଧୁ କୁମର। କରୁ
ମାଇଲୁ ବାଳି ପଇଲା ତୁ ଦାସରଥିକି ବୃଦ୍ଧ ବାନରେ ନାସିଲୁ ଏଥିକି ବକ୍ତା ଦିନି ଯାହାର ଗ୍ରହ ଖଞ୍ଜ ବିସ୍ତାରିଛି କିରତିକି ସହଜ বিমর্তন ক্ষত্রিয় ভৃগুবর বাদে ক্ষমনহিলা তাহার বিংশ বাহু তোর দ্বারা বৈরি পাদ তা সঙ্গরে আগন করি গুপ্তে রহি বাণী বিন্ধিলু দেহে রহি সেই বৃষদংশ রূপরে গুপ্তে রহি বাণী বিন্ধিলু দেহে রহি সেই সিংহর কি বাদরে বহে বসে রাজন পদবীরে বহে সিন্ধুরে কি নীতি তর্পণ আমা অনুজ ভ্রাতার হরণ দুজিনকু ছেদি তোকঙ্ক পত্রে অধি জଣକୁ ଋଣ ଦେଲୁ ମିତ୍ରେ ପୃଥି କଳଙ୍କର ହୋଇ ପ୍ରବର୍ତ୍ତି ବଧିବେ ସେ ରାବଣ ପୁତ୍ର ନାତି সীতাণী দেবার বালি বইলা ক্লেশরে এবার বিক্লেশরে কে মোবিনা করতা ব্রহ্মাণ্ডে সে কামরে বিনতা যথা হেলে বিধুন্তু কেবল গ্রাসে বলে বিশল্যকু করিবারাম ভাসি বৈকুণ্ঠকু মোতে বাট দিছি বৈকুণ্ঠ তু হেলু না সহেতু বস্মবন্তে অবধি হয়ে মৃত্যু আসে অঙ্গদ
देव